ສະຫວັດດີຄັບທ່ານຜູ້ຊົມທີ່ເຄົາລົບຄັບ. ວັນສຸກທີ 21 ພຶສຈິກາຍົນ 2568 ມາພົບປະພີ່ນ້ອງຕອນບ່າຍໆຄັບ ບ່າຍໂມງເຄິ່ງ 13 ນາລິກາ 30 ນາທີນະຄັບ. ມື້ນີ້ມາເວົ້າສະຫຼຸບຈົບງານຄັບ ກ່ຽວກັບການເຮັດເລົ້າຄັບພີ່ນ້ອງ, ການຈ້າງຊ່າງມາສ້າງເລົ້າ ເພື່ອເກັບເຂົ້າເປືອກນາປີຄັບພີ່ນ້ອງນະ. ນີ້ຄັບ ເຂົ້າເອົາມາຕາກຮຽບຮ້ອຍແລ້ວນະ, ເຂົ້າເອົາມາຕາກໄວ້ໃນບໍລິເວນບ້ານ ກໍຄາດວ່າວັນເສົາ ວັນອາທິດ ບໍ່ວັນເສົາກໍວັນອາທິດນະຄັບ ກໍຊິເກັບບັນຈຸໃສ່ກະສອບ ເກັບໄວ້ໃນເລົ້ານີ້ຮຽບຮ້ອຍແລ້ວຄັບນະ. ດຽວຊິເວົ້າຂໍ້ມູນ ບໍ່ແມ່ນ ພີ່ນ້ອງຢ່າຄິດເປັນແນວອື່ນນະ, ບໍ່ແມ່ນວ່າຜົມມາອວດມາອ້າງເດ້, ພຽງແຕ່ວ່າຜົມບອກຂໍ້ມູນເປັນໄອເດຍໃຫ້ພີ່ນ້ອງວ່າ ຂໍ້ມູນຄ່າຈ້າງ ຄ່າວັດສະດຸຂອງຜົມ ມັນເໝາະສົມບໍ່ ເໝາະຄວນບໍ່ ກັບພີ່ນ້ອງຟັງນຳກັນ ເພື່ອພີ່ນ້ອງໄປເປັນໄອເດຍໃນການສ້າງເລົ້າ. ຜູ້ໃດເລົ້າເກົ່າແລ້ວຢາກສ້າງໃໝ່ກໍເອົາຂອງຜົມໄປເປັນໄອເດຍໄດ້ຄັບນະ. ຕົງນີ້ນີ້ ຄ່າແຮງນີ້ ເລີ່ມຕົ້ນນີ້ຊ່າງເຂົາຄິດນຳຜົມນີ້ 6,000 ຖ້ວນຄັບ 6,000 ນະ. ແຕ່ວ່າພື້ນທີ່ຂອງຜົມນີ້ມັນມີຕົ້ນໄມ້ໃຫຍ່ຢູ່ສາມຕົ້ນ, ເຂົາກໍມາຂຸດຕົ້ນໄມ້ອອກໄປໃຫ້ສາມຕົ້ນ ແລ້ວກໍຕົກແຕ່ງພື້ນທີ່ນຳ ກໍຖືວ່າເປັນພະລັງງານທີ່ມັນເພີ່ມເຕີມຂຶ້ນມາ ກໍເລີຍຕົກເປັນລາງວັນເປັນທິບໃຫ້ເພິ່ນກັບໄປ 500 ກໍສະຫຼຸບແລ້ວວ່າຄ່າຈ້າງຄ່າແຮງກໍ 6,500 ບາດຄັບພີ່ນ້ອງ 6,500 ບາດ. ໃນສ່ວນຂອງຄ່າວັດສະດຸອຸປະກອນທັງເບິດໃນການສ້າງເລົ້ານະຄັບ ກໍ 27,500 ບາດຄັບພີ່ນ້ອງ 27,500 ບາດນະ. ວັດສະດຸອຸປະກອນນີ້ມີຫຍັງແດ່? ໂອ້ ກໍມີໄລ່ຕັ້ງແຕ່ເຫຼັກນະຄັບ ເລີ່ມແລ້ວ ໂຄງສ້າງເຫຼັກຄັບ ໂຄງສ້າງເຫຼັກຜົມກໍເວົ້າໃຫ້ຟັງຢູ່ຕອນຄລິບແລກໆຄັບ EP ແລກຜົມກໍເວົ້າວ່າໃຊ້ເຫຼັກກີ່ເສັ້ນເນາະ. ໃນສ່ວນຂອງສັນໄທ ຫຼື ເມທັນຊີດຄັບ ຜົມມັກຈະຕິດປາກວ່າສັງໄທ ສັງໄທ ຂໍອະນຸຍາດບາດຄຳພີ່ນ້ອງ ຄວາມຈິງແລ້ວເຂົາໃຊ້ຄຳວ່າສັນໄທຄັບ ສັນໄທກໍມີໄປທີ່ໄປທີ່ມາເລີຍຄັບພີ່ນ້ອງ. ສັນໄທມັນເປັນຊື່ຂອງຫຼັງຄາເຫຼັກ ຫຼັງຄາເຫຼັກຍີ່ຫໍ້ໜຶ່ງນະຄັບ. ຫຼັງຄາເຫຼັກກໍຄືເມທັນຊີດນະຄັບ ອັນດຽວກັນ ເມທັນຊີດກັບຫຼັງຄາເຫຼັກນີ້ອັນດຽວກັນນະຄັບ. ສ່ວນຄຳວ່າສັນໄທນີ້ເປັນຊື່ຍີ່ຫໍ້ຂອງຫຼັງຄາເຫຼັກຍີ່ຫໍ້ໜຶ່ງຄັບນະ. ພໍດີເຂົາເຈົ້າເຮັດເຈົ້າແລກໆ ເປັນເຈົ້າດັງໆ ເຈົ້າແລກໆຂອງປະເທດໄທ ຄົນໄທກໍເລີຍໄປຊື້ຍີ່ຫໍ້ອື່ນ ກໍຍັງຕິດປາກວ່າສັນໄທ ສັນໄທຄືເກົ່າຢູ່. ບາງຄົນກໍຟັງບໍ່ຄັກ ເຂົາເລີຍວ່າສັງໄທຄືຜົມນີ້ ຜົມກໍເລີຍຕິດປາກແຕ່ວ່າສັງກະສີເນາະ ສັງກະສີວ່າສັງໄທກັບສັງໄທ ມາເບິ່ງຄັກແລ້ວມັນຄືສັນໄທຄັບພີ່ນ້ອງ ສັນໄທ. ພີ່ນ້ອງ ເລົ້າຜົມຕອນນີ້ກໍລຽບຮ້ອຍແລ້ວຄັບພີ່ນ້ອງ ລຽບຮ້ອຍແລ້ວເບິດທຸກຢ່າງນະ ນີ້ຄັບ ລຽບຮ້ອຍຄັບນະ. ຂ້າງບົນນີ້ໃສ່ຕະແກງເຫຼັກຄັບ ຕະແກງເຫຼັກກໍມີລ່ຽງເລົ້າຈັກໜ່ອຍຢູ່ຄັບພີ່ນ້ອງ. ທີແລກນີ້ຜົມເອົາຕະແກງເຫຼັກນີ້ມາໃຫ້ຊ່າງເພິ່ນເຊື່ອມຕິດກັບກຣອບເຫຼັກຕົວໃນ ຕົວໃຫຍ່ນີ້ ຕົວກາງນີ້ຄັບ ໃຫ້ເຊື່ອມ. ພໍດີຕະແກງນີ້ມັນປະກອບດ້ວຍລວດສານເສັ້ນນ້ອຍໆ ເລັກໆເນາະຄັບເນາະ. ເວລາຊ່າງເຂົາເອົາລວດເຊື່ອມມາຈ້ຳມາຈີ້ ມັນເປື່ອຍຄັບ ມັນເປື່ອຍ ມັນບໍ່ເຊື່ອມ ມັນບໍ່ຕິດກັນກັບເຫຼັກ ກໍເລີຍປ່ຽນ ປັບປະຍຸກໃໝ່ ໄປຊື້ເຫຼັກນິ້ວມາ ນິ້ວຄູນນິ້ວ ມາໃຫ້ເຂົາເຈົ້າເຮັດກຣອບ ເຮັດກຣອບເຫຼັກໃໝ່ຂ້າງໃນຄັບ ເອົາມາໃສ່ຕົວຂ້າງໃນ ແລ້ວກໍເອົາຕະແກງມາແນບຂ້າງໃນ ກໍຍິງສະກຣູຄັບ ຍິງສະກຣູໃສ່ ໂອ້ ສວຍງາມຄັບພີ່ນ້ອງ ສວຍງາມນະ ບໍ່ຕ້ອງມາອອກມາເຊື່ອມ ພຽງແຕ່ວ່າຍອມຊື້ເຫຼັກມາອີກເສັ້ນໜຶ່ງຄັບ ກໍບໍ່ແພງ ຊື້ເສັ້ນລາຄາບາງໆ ໜາແຄ່ 1.2 ມິນຄັບ 1.2 ມິນ ລາຄາກໍບໍ່ແພງນະຄັບນະ. ອັນນີ້ກໍຄືໃນສ່ວນຂອງດູແລເລື່ອງຕະແກງຄັບພີ່ນ້ອງນະ. ພີ່ນ້ອງ ໃນສ່ວນທີ່ນອກຈາກຕົວເລົ້າແລ້ວນີ້ ນີ້ຄັບ ນີ້ຂອງແຖມຄັບ ໄດ້ ມັນຍື່ນອອກມາຕົງນີ້ນະຄັບ ມັນເປັນພື້ນທີ່ໃຊ້ສອຍ ທີ່ມັນພໍມີຢູ່ ເຫຼັກກໍຍາວຢູ່ ຜົມກໍເລີຍໃຫ້ຍື່ນອອກມາ ຍື່ນອອກມາແລ້ວຕໍ່ເສົາອອກມາອີກນີ້ຄັບ ເມັດ 20 ນະ ເມັດ 20 ສ່ວນເລິກກະ ໜ້າມາຫຼັງກະເມັດ 50 ຄືເກົ່າລະຄັບນະ. ບັງເອີນຊ່າງເພິ່ນສັ່ງສັງໄທມາ ດັ້ງເດີມແລ້ວ ຄວາມຕັ້ງໃຈອີ່ຫຼີນີ້ ຊິໃຫ້ມຸງແຂກຂ້າງຫຼັງຄັບ ແອ້ມແຂກຂ້າງຫຼັງ ແອ້ມແຂກຂ້າງຫຼັງ ຝັ່ງທາງນີ້ຊິໃຫ້ປ່ອຍໂລ່ງກັບດ້ານໜ້າ ປ່ອຍໂລ່ງ. ບັງເອີນວ່າສັງກະສີ ຫຼື ສັນໄທ ເມທັນຊີດທີ່ເພິ່ນສັ່ງມາ ມັນເກີນໄປໜຶ່ງແຜ່ນ. ອ້າວ ໄດ້ປະໂຫຍດຄັບພີ່ນ້ອງ ກໍເລີຍໃຫ້ມາແອ້ມ ມາແອ້ມ ມາບັງຕົງນີ້ຄັບ ໄດ້ເກືອບເຕັມ ໄດ້ເກືອບເຕັມ ແຕ່ກໍເປັນຫ້ອງໂລ່ງຄັບ ສຳລັບເກັບວັດສະດຸອຸປະກອນໃນການເຮັດໄຮ່ເຮັດນາ ຫຼື ເຮັດການກະເສດທົ່ວໆໄປນະຄັບນະ. ເອົາ ດຽວຊິເປີດຂ້າງໃນພີ່ນ້ອງເບິ່ງຄັບ. ປະຕູຜົມນີ້ເປັນແບບນີ້ເດ້ນະ ປະຕູໃຊ້ບູດຄັບ ບໍ່ໄດ້ໃຊ້ບານພັບເດ້ ໃຊ້ບູດສອງຕົວ. ເວລາເປີດມັນນິ້ມຄັບພີ່ນ້ອງ ມັນນິ້ມ. ອັນນີ້ກໍໃສ່ຫູຊ້າງ ມືຈັບຢ່າງດີ. ເປີດແອດດູຂ້າງໃນຄັບພີ່ນ້ອງ ນີ້ໄມ່ມີສຽງ ເວລາເປີດນິ້ມເລີຍນະຄັບ ນິ້ມເລີຍນະ. ນີ້ຄັບ ດູພາຍໃນຄັບພີ່ນ້ອງ 6 ຕາລາງເມັດນະ 1.5 ເມັດຄູນດ້ວຍ 4 ເມັດ 50 ນີ້ ໄດ້ພື້ນທີ່ໃຊ້ສອຍ ພື້ນທີ່ 6 ຕາລາງເມັດນະ. ສ່ວນຄວາມຈຸກະວ່າເປັນຄວາມຈຸບົນຂຶ້ນລ່າງ ລ່າງລົງບົນນີ້ກະກວ້າງພໍສົມຄວນຄັບພີ່ນ້ອງເນາະ. ຊ່າງເພິ່ນວ່າ ຫ້ວຍ ມັນຊິໄດ້ 60 70 ຖົງບໍ່ໃນເຂົ້ານີ້ ແຕ່ວ່າເຂົ້າຄົງບໍ່ຫຼາຍປານນັ້ນດອກຄັບ ເຂົ້າຄົງບໍ່ຫຼາຍປານນັ້ນນະ. ພີ່ນ້ອງ ກະມາລາຍງານພີ່ນ້ອງວ່າເລົ້າເສັດລຽບຮ້ອຍແລ້ວຄັບພີ່ນ້ອງ ເລົ້າເສັດລຽບຮ້ອຍແລ້ວ ພ້ອມທີ່ຊິເກັບເຂົ້າເກັບນ້ຳແລ້ວ ບໍ່ໄດ້ແບກເຂົ້າຂຶ້ນເທິງເຮືອນແລ້ວ ບໍ່ໄດ້ເມື່ອຍແລ້ວນະຄັບນະ ບໍ່ໄດ້ເມື່ອຍແລ້ວ ປີນີ້ສຳລັບພໍ່ໃຫຍ່ວີ. ອັນນີ້ກະຄືເປັນຂໍ້ສະຫຼຸບຂອງເລົ້າພໍ່ໃຫຍ່ວີຄັບ ເສັດລຽບຮ້ອຍແລ້ວຄັບພີ່ນ້ອງຄັບ. ເອົາ ມື້ນີ້ມາລາຍງານໃຫ້ພີ່ນ້ອງຊາບ ຍາວຈັກໜ່ອຍເດີພີ່ນ້ອງເດີ. ມື້ນີ້ພົບປະພີ່ນ້ອງສ່ຳນີ້ຄັບ. ຂອບຄຸນຄັບທີ່ຕິດຕາມ ທີ່ແວະຊົມຄັບ. ສະຫວັດດີຄັບ.